ທີ່ອູ່ທອງ ໃນສະໄໝຂອງ ຄືພໍພູດເຖິງສະໄໝສຸວັນນະພູມແລ້ວ ຖັດຈາກສະໄໝສຸວັນນະພູມນະ ກໍເຖິງສະໄໝຟູນັນນະ ແລະ ສະໄໝຟູນັນນີ້ຕ້ອງເລີ່ມຈາກພຸດທະທີ 19 ທີ 10 ລົງມານະ ເປັນເວລາທີ່ມີການສ້າງບ້ານເມືອງ ມີຄູນ້ຳຄັນດິນ ມີພຸດທະສາສະໜາເຂົ້າມານະ ຄວາມຈະເລີນນີ້ເຂົ້າມາ ອັນນີ້ນັບເນື່ອງເປັນສະໄໝຟູນັນນະ ທີ່ອູ່ທອງຂອງສຸພັນບຸລີ ກໍມີຮ່ອງຮອຍຂອງຫຼັກຖານທາງສະໄໝຟູນັນ ສະເພາະທີ່ຕົວເມືອງພົບຮູບປັ້ນພະສົງນະຮະ ຊຶ່ງມີໄອ້ເສື້ອ ຈີວອນ ເປັນຈີວອນ ໃຄຊ່ວຍເສີມໜ່ອຍນະ ເປັນຈີວອນນະ ເປັນສັນຍະລັກຂອງສິລະປະກຳໃນສະໄໝພຸດທະທີ 18 ທີ 9 ນະ ອັນນັ້ນເຮົາເຫັນຄວາມຊັດເຈນຂອງສາສະໜາ.